अर्जुन बोइले देव शुण रे महिमा जाहाए बारता मान दियंती जे सिना सकल जगत मुनि अंतर्यामी नाथ जगत को रक्षा करो तिनिये ब्रह्मांड शुण शुण चैतन्य शुण वेद ऋषि ज्ञान वाक्य देइअछ ब्रह्मांडर ज्योति एमंत महिमा जोग करिले उत्पत्ति संसारर जात मान कोले कतियार एमंत महिमा जोग उत्पत्तिर फल जाहा देउछन्ति देव महिमा गोसाई शुण शुण भगत जे भाव रखिथिब अनंत भितरे माया भाव अछि जाहा भितरकु पसाइब मन आत्मा लेखा जाहा सृष्टि कर्म देव करिले टियाणी वेद ब्रह्मा ज्योतिर्मय लगाइले बाणी सत्य ज्ञान रूप मान कोले मायाधर एमंत पुरुष मान अनंत विचार रूप जुग आत्मा देव करिछन्ति सत्य नारायण भुवन जे त्रिपुर रे डाक शुण शुण ज्योतिर्मय कहे विष्णुवाणी लेखिछन्ति पद्मलय आसन को घेनी उत्पत्ति महिमा ज्योति लगाइले लय कृपा कर दीन बंधु आहे दयामय सृष्टिर करता तुम्हे कराइल बाणी केमंत प्रकारे रूप करिवे काहाणी एमंत जे विचारण करो आत्मा जोग सृष्टिर जे फल कृति लगाइब देव मायार जे मोहितरे लगाइले बाणी श्रेष्ठ पद्म आनिछन्ति गुरु ज्ञान घेनी रूप जुगनाथ गति अवतार होई ताहांकर रूप चंद्र देखाइले जाई विष्णुकर संगे ताहा लगाइले कृति भाव मन विचारण कोले जे उत्पत्ति वेद ब्रह्मा डाकुछन्ति शुण रे महिमा केमंत करिमा आमे सृष्टिर जेबाना तियार करिमा आमे बेगे तुम्भे जाई सत मने विचारिब सृष्टिर जे फल करताकु डाकी आत्मा कराई सकल एमंत महिमा ज्योति कृपा कले आणी वेद ब्रह्मा लगाइले चक्रधर आणी शुण शुण वचन जे कहुअछि जा एमंत प्रकारे सृष्टि कइला तियार जगतर नाथ तुम्हे जगतर स्वामी जगतर दास तुम्हे जगतर मुनि जगत करता तुम्हे अटो अंतर्यामी नाथ देव सुख मुनि कहिले विचार अनंत को धरी माया करिवे ठाकुर एमंत जातना करे महिमार सृष्टि जाहाए जातना करे करिले उत्पत्ति भावे चंद्र बिना लगाइले लय कृपा कर दीन बंधु सृष्टिर जे फल जाहा देखाइल प्रभु सकल जे काल एमंत मूर्ति होई लगाइल कृति बाना विश्वमय तुम्हे देखाइल रात्रि जुगरे साधना करी आत्मारे जे वेद हृदय रखिल तुम्हे ए मन भीतर हृदय भीतरे तुम्हे लगाइल कृति ए बाना मध्यरे प्रभु लगाइल ज्योति अंतर्यामी तुम्हे प्रभु अट दयामय सृष्टिर करता प्रभु भावी रखिथिब महिमांक बाणी तुम्हे चक्रधर मुनि आत्मा जोगेश्वर तुम्हे कराइल आणी सृष्टिर करता तुम्हे लगाइल लय
କେମନ୍ତ ମହିମା ତୁମ୍ଭେ କରିଲ ଯେ ଭାବ, ଉତ୍ପତ୍ତି ମହିମା ତୁମ୍ଭେ କରିଲ ଯାତନା, କେମନ୍ତ ଯେ ସୃଷ୍ଟିବାଣୀ କରିଲଟି ସିନା, ଜଗତ କାହାଣୀ ବୀର ଅଟ ମହାବାହୁ, ଶୁଣ ଶୁଣ ବିଚାରଣ କହୁଅଛି ସବୁ, ଅନନ୍ତ ଭିତରେ ମାୟା ଲଗାଇଲ ତେଜ, ଯାହା ବିଚାରିଲ ପ୍ରଭୁ ଲଗାଇଲ ମାୟା, ଏମନ୍ତ ଯେ ଫଳ କୀର୍ତ୍ତି ଲଗାଇଛ ଏକା, ଜଗତର ନାଥ ତୁମେ ଅଟ ଅନ୍ତପୁର, ଜ୍ଞାନକୁ ବିଚାର ତୁମେ କରିଲ ଠାକୁର, ଉତ୍ପତ୍ତିର ସଙ୍ଗେ ପ୍ରଭୁ ବିଚାରିଲ ବାନା, କେମନ୍ତ ରୂପେ ମହିମା ଜ୍ୟୋତି କଲ ସିନା, ଏହି ପରୀକ୍ଷାରେ ପ୍ରଭୁ ବୁଝାଇବ ତେଣୁ, ଲୟ କର ଚିତେ ପ୍ରଭୁ ଭାବଗ୍ରାହୀ ଆଉ, ଅନନ୍ତ ଭିତରେ ତୁମ୍ଭେ କରିଲଟି ନାମ, କେମନ୍ତ ବିଚାର କଥା କହ ଘନଶ୍ୟାମ, ଚତୁର୍ମୁଖେ ବ୍ରହ୍ମ ଡାକ ପଡ଼ିଲା ବିଚାର, କେମନ୍ତ ଯେ ଫଳମାନ ଦେଉଛ ଆକାର, ଅଣାକାର ସୃଷ୍ଟି ତୁମ୍ଭେ ଧରିଛ ଭୁବନ, ତ୍ରିପୁର ମହିମା ଜାତ କରିଅଛ ଜାଣ, ସକଳ ମହିମା ଜାତ ବୋଲାଇଲ ବାଣୀ, ଏମନ୍ତ ମହିମା ଜାତ କରିବ କାହାଣୀ, ଉତ୍ପତ୍ତି ଯାତନା ତୁମ୍ଭେ କଳ ବେଗେ ଆଣି, ଭାବ ଚନ୍ଦ୍ର ମୁଖ ତୁମ୍ଭେ ଦେଖାଇଲ ବାଣୀ, ଲୟ କର କୀର୍ତ୍ତି ତୁମ୍ଭେ ଭାବନା ଯେ ଜ୍ୟୋତି, ଭାବ ବିନା ମହାଶକ୍ତି ଭାବ ବିନା ରଖି, ଆତ୍ମା ବିନା ମହାଜ୍ୟୋତି କରାଇଲ କୀର୍ତ୍ତି, ଜଗତର ନାଥ ତୁମ୍ଭେ ଅଟ ପ୍ରାଣେଶ୍ୱର, ତୁମ୍ଭରି ମହିମା ଜାତ କରିଛ ବିଚାର, କେମନ୍ତ ଉତ୍ପତ୍ତି ଫଳ ଲଗାଇଲ କୀର୍ତ୍ତି, ଯାହା ଦେଇଅଛ ପ୍ରଭୁ ଆହେ ପ୍ରାଣସ୍ପତି, ଜଗତର ନାଥ ଦେବ ଅଲେଖ ରମଣ, କେମନ୍ତ ବିଚାର କଳ ତ୍ରିପୁର ଭୁବନ, ଯାହା ଦେଇଅଛ ମାୟା ଅଟଇ ଯେ କୀର୍ତ୍ତି, ଗୁଣ ଦେବ ଦେଇଅଛ ସକଳ ବିଚାରୀ, ମନ ଆତ୍ମା ଯୋଗ କୀର୍ତ୍ତି କହିଦେବ ସତେ, ଏମନ୍ତ ବିଚାର କଥା କରାଇବ ନୀତି, ସୁମରଣା କରୁଅଛି ମହାବୀର ଗୋଟି, ଆତ୍ମା ଯୋଗ କରୁଅଛି ଲଗାଇଲ କୀର୍ତ୍ତି, ଜୟ ଜୟ ନାରାୟଣ ଜୟ ଏ ଭିଆଣ, ଜୟ ଜୟ ଦେବଗଣ ରଖିଲ ନାମ ଚରଣ, ଶରଣ ଦେଇଲ ମୂଳ ଲଗାଇଲ ଜ୍ୟୋତି, ଆତ୍ମା ବିନା ରଖିଅଛ ମହାଦେବ ସୃଷ୍ଟି, କରୁଣା ବିନା ରଖିଅଛ କରାଇଲ କୀର୍ତ୍ତି, ଭାବନା ବିନା ରଖି ଲଗାଇଲ ଲୟ, କେମନ୍ତ ଯେ ଦୀନବନ୍ଧୁ ଉତ୍ପତ୍ତିର ଫଳ, ବିଚାରଣ କରୁଅଛ ସକଳ ଯେ ବାଣୀ, ମହା ଯୋଗମାନ କରିଛ କାହାଣୀ, ରୂପ ଯୁଗ ଅନୁଭବ କରାଇଲେ ମାତ୍ର, ଏମନ୍ତ ମହିମା ଜାତ କରାଇଲେ ତେଜ, ଗୁରୁ ଜ୍ଞାନ ନାମ ବେଦ ଉତ୍ପତ୍ତି ଚରଣ, ମହା ଯୋଗେଶ୍ୱର ଲଗାଇଲ ନାମ, ଯାହା ଦେଇଅଛ ପ୍ରଭୁ ସକଳର ପାଇଁ, ବିଚାରଣ କରୁଅଛ ଭିତରକୁ ଆଣି, ଏମନ୍ତ ବିଚାର ମାନ କର ଭାବ ଋଷି, ଜଗତ ମହିମା ଜ୍ୟୋତି କରିଲ ନିର୍ମାଣ, ଏହି ଫଳ ଗୁଣମାନ କରାଇ ଆପଣ, ଯୋଗେଶ୍ୱର ମହାକୀର୍ତ୍ତି ତୋଷମତି ଯାହା, ଲଗାଇଛ ଲୟମତି କରିଅଛ ଏକା, ସକଳ ବିଚାରମାନ କରାଇଲ ସୃଷ୍ଟି, ଗୁରୁ ଆଜ୍ଞା ପାଇଛନ୍ତି ନାମ ଚରଣ ଗୋଟି, ଶୂନ୍ୟରେ ଶବଦ ଆସୁଅଛି ବେଗ, ହୃଦୟର ଜ୍ଞାନ ମଧ୍ୟରେ ଧର, ବିଚାରଣ କରି ଆତ୍ମା ଭିତରେ ରଖିବେ ଠାକୁରେ ଅନ୍ତପୁରେ, ଯାଇଛନ୍ତି ପ୍ରଭୁ ହରି, ସକଳ ବିଚାର କରୁଛନ୍ତି ଭାବଗ୍ରାହୀ।